ເອົາມາເອົາແດ່ແມ່ ຢ້ານຖືກຮ້າຍບໍ? ເມື່ອກີ້ນີ້ຜົມຮ້າຍເອົາພີ່ນ້ອງ ໄລ່ກວນໝູ່ເນາະ. ນັ່ງກໍຖ່າຍຮູບງາມໆດູ ຢ້ານຖືກຮ້າຍ ຢ້ານຖືກຮ້າຍແລ່ນໄປເລີຍ. ເຂົ້າບ້ານບັກຢ່າງໃຫຍ່ເລີຍພີ່ນ້ອງ ຍາມເຮັດຜິດມາ ຢ້ານແຕ່ເຮົາຮ້າຍ ໄປບັກຢ່າງໃຫຍ່. ຕຸ້ຍນຸ້ຍ ຕຸ້ຍນຸ້ຍ ນີ້ແຫຼະພຶດຕິກຳເພິ່ນພີ່ນ້ອງ. ແຕ່ຜົມບໍ່ສາມາດຂ້າມໄປເກັບເອົາພາບຢູ່ຝັ່ງທາງນັ້ນໄດ້ພີ່ນ້ອງ ເພາະວ່າເປັນເຮືອນສ່ວນໂຕເຂົາເຈົ້າ. ເຈົ້າຕຸ້ຍນຸ້ຍແລ່ນເຂົ້າເຮືອນເລີຍ. ຍາມເຮັດຜິດມາ ຍາມເຮົາຮ້າຍ ເຮົາຈົ່ມຈັກໜ້ອຍ ໄປບັກຢ່າງໃຫຍ່ພີ່ນ້ອງ. ປົກກະຕິແລ້ວເພິ່ນຈະຢູ່ບໍລິເວນນີ້ພີ່ນ້ອງ ຢູ່ບ້ານຫຼັງນີ້ເລີຍ ທີ່ຜົມເຄີຍຖ່າຍທຳລົງຄລິບວິດີໂອເລື້ອຍໆ. ເປັນບ້ານຫຼັງໜຶ່ງທີ່ຂ້ອນຂ້າງງາມພີ່ນ້ອງ. ຜົມມາເຫັນຜົມກໍຮູ້ສຶກມັກພີ່ນ້ອງ ແຕ່ວ່າຄືຊິບໍ່ມີວາສະໜາໄດ້ບ້ານງາມໆແນວນີ້ດອກພີ່ນ້ອງ. ເຫັນເຂົາເຈົ້າໄດ້ກໍອິດສາເຂົາເຈົ້າ ຈັກເຂົາເຈົ້າຫາເງິນຫາທອງມາແຕ່ໃສເນາະ. ເບິ່ງເອົາໄວ້ເປັນແນວທາງພີ່ນ້ອງ ເປັນບ້ານຫຼັງໜຶ່ງທີ່ຂ້ອນຂ້າງງາມ ສະໄຕງາມຂະໜາດ. ເອົາມາດັດແປງເຮັດຢູ່ບ້ານເຮົາກໍເອົາແຄ່ໃກ້ຄຽງກໍພໍພີ່ນ້ອງ ເຖິງອາດຈະບໍ່ໄດ້ແບບນີ້ 100% ແຕ່ວ່າເປັນບ້ານຫຼັງໜຶ່ງທີ່ຂ້ອນຂ້າງງາມຄັບ. ບັນຍາກາດ